བྱི་བ་ཞིག་ཡིན་ནའང་མེ་བཏང་ཅེས་སི་ཕི་ཡ་ཕན་ཐོགས་ཏེ་ནོག། གསོན་པོ་འདུག་ཙ་ན་ཉ་བཏང་སྟེ་ལེ་ཞིང་ཁ་རྨོ་ཅེས་ཕན་ཐོགས་ཏེ་ནོག། ཡ་ར་ལུག་ག་རིལ་མ་ཞིག་ཡོད་ན་རིལ་མ་ཞིག་ནི་ཕར་ལ་དཀར་པོ་བཅོས་ཏེ་མེ་བཏང་ཅེས་དགུན་ལ་ཕན་ཐོགས་ཏེ་ནོག། སྤུ་ཞིག་ནི་ཕར་ལ་བལ་ཞིག་དང་ཅི་ཞིག་གིན་ཕར་ལ་ཕན་ཐོགས་ཏེ་ནོག། འོ་མ་ཞིག་ནི་ཕར་ལ་དེ་ནི་ཇ་ཁོལ་ཅེས་སི་ཕི་ཡ་ཕན་ཐོགས་ཏེ་ནོག། དེ་ཟུག་ཕན་ཐོགས་ཡིན་ཅིག་དང་སད་ན་མགོ་བ་རྡོ་བཏང་མཁན་ཅིག་ལན་མ་ལོག་ཟེར་ན་ད་ཀ་ནི་ཉན་ནི་ཉན་ཅེས་མ་ནོག་པ། ཕན་ཐོགས་ཡིན་ཅིག་དང་དེ་ཟུག་ཕན་ཐོགས་ཡིན་ཅིག་དང་ཕན་ཐོགས་ཡིན་སྐྱིལ་ཁོ་རང་ལ་སད་དེ་ཟུམ་སྟེ་སྐེ་གཏུབ་སྟེ་པགས་པ་བཤུབས་ཏེ་ང་ཏང་སང་ཐབས་སྐྱོ་མོ་ཞིག་མི་སང་ཐབས་སྐྱོ་བའི་སེམས་ཅན་ཞིག་འཇིག་རྟེན་ནི་ནང་མ་ནི་མེད་འགྲོ་ཨ་ལེ། དེ་ཚང་མ་དེ་ཟུག་ཅོ་ཡིན་ཅིག་འདུག་ན་དག་ས་ཆོས་ཟེར་ན་བེར་ཀ་བཏང་ན་ཨི་ངོ་བེར་ཀ་བཏང་ན་ཨ་ངོ་བེར་ཀ་བཏང་ཅེས་མ་ནོག། བཟོད་པ་སྒོམ་དགོས་ས་ནོག། ཁུར་དགོས་ས་ནོག། གྱོང་དང་ཕམ་ཁ་ཁུར་དགོས་ས་ནོག་མ་ནོག། དེ་བོ་ཀ་ནི་རེ་བ་མ་ཅོས། ཅོ་ཐུབ་ཅེས་མེད་དེ་ཁག་མེད་ཀྱག་དག་ས། ཡིན་ནའང་ངས་ད་ཅི་ཟེར་མཁན་ནང་བཞིན་སྒོམ་ན་ག་ཏོ་སྒོམ་སངས་རྒྱས་ཨ་ཟུ་བའི་རྒྱལ་སྲས་བདག་ཉིད་ཆེན་པོ་ཞི་བ་ལྷས་གསུངས་འདུག་པ། ད་ལྟ་དག་ས་བསམ་གཏན་སྒོམ་ཙ་ན་ག་ཏོ་སྒོམ་ཟེར་མཁན་པོ་སྒོམ་ན་སླ་བར་མི་འགྱུར་བའི་དངོས་དེ་གང་ཡང་ཡོད་མ་ཡིན་མོལ་ཏེ། སྒོམ་ན་ག་ཏོ་མི་སྒོམ་ཅེས་ཤིག་མི་ལོབས་ཅེས་ཤིག་མ་ན་མེད། སྒོམ་དགོས། སྒོམ་པོ་རྒྱོབ་མོལ་ཏེ་མིན་བ་ལེ། རྒྱལ་སྲས་བདག་ཉིད་ཆེན་པོ་ཞི་བ་ལྷའི་སྤྱོད་འཇུག་གི་ནང་ཞལ་གསལ་པོ་བ་གསུངས་ཏེ་འདུག་བ་ལེ། འོ་དེ་ན་ནང་བཞིན་ཡིན་ནོག། ང་དེ་སྒོམ་དགོས་ཤེས་ཟེར། བརྩོན་འགྲུས་བཅོས་ཏེ་སྒོམ་སྟེ་ད་ཅི་སྔོན་ལ་བཤད་མཁན་ནང་བཞིན་ལ་བདག་ཉིད་མཉམ་པ་སྒོམ། བདག་གཞན་མཉམ་པ་སྒོམ། དེ་ནས་བདག་གཞན་བརྗེ་བ་སྒོམ། དེ་ནས་ཀུ་ལེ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 ་ཨ་ལེ་དེ་ནས་གྱོང་དང་ཕམ་ཁ་ཅི་ལོ་རང་གིས་བླངས། དེ་ནས་ཁེ་དང་རྒྱལ་ཁ་གཞན་ལ་སྟེར་ཐུབ་པ་ནོག། སྟེར་ཐུབ་པ་ནོག། སྟེར་ཐུབ་ཅེས་དེ་ཙམ་སྡུག་བསྔལ་མེད་ཀྱག། མ་བདེ་མོ་དང་མཉམ་པོ། མ་ན་དགའ་མོ་དང་མཉམ་པོ། ཐད་པོ་དང་མཉམ་པོ། སྐྱིད་པོ་དང་མཉམ་པོ། བྱང་ཆུབ་སེམས་དཔའི་ལག་ལེན་བྱ་དཀའ་བའི་སྤྱོད་པ་རླབས་པོ་ཆེ། ཐད་པོ་དང་མཉམ་པོ་སྤྱོད་ཐུབ་པ། བྱ་དཀའ་མོ་ཡིན་ནོག་གསུངས།